ଆରୁଣ ଭାଇ। ଦେଖା ରହ। ଜୁହାର ଆରୁଣ ଭାଇ। ହୋ, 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 ଠକି ମାନେ ତମେ କି? ଓ, ଚଷମା ପିନ୍ଧି, ଭଲ୍ ପିନ୍ଧି କରି ଯିବି ଏବେ, ଠକି ମାନେ। କେନ୍ତାରେ ସବିତା, ଭଲ୍ ଅଛସ୍ କି? ହାଇ। ରୁହ, ମୁଇଁ ସିଗାରେଟ୍ ଖାଇଲେ ଖାତା ଆଇବି। ଭାଇନା, ତୁମେ ସିଗାରେଟ୍ ଉଲ୍ଟା ପଟାଇଲାସ୍ ନି? ଚେଟ୍ ଦିଆରେ ଅଛସ୍ ତମେ। ମୁଇଁ ତ ସେନ୍ତାର୍ ସେ ସବୁବେଲେ ଉଲ୍ଟା ପଟାଇବି। ଏ, ଏଟା କୋନ୍ ଗାଁର ଠକି ରେ? ଆକେ ବେଗି ଦେଖଲା, ଦେଖଲା ପରା। ଏ, କୋନ୍ ଥି ଠକି? କୋନ୍ ଗାଁର? ଓହୋ, ଏ, ଆଠଗୁଡ଼ା ଠକି। ଆଗେ। ଓହୋ, ତେ ବୋଲେ ବଢ଼ିଆ ସୁନିତା, ମକେ ଜାନୁ ସେ, ଆପାଲ ଦେଶ, ଆପାଲ, ଆପାଲ, ଆପାଲ। ହଁ, ବଢ଼ିଆ, ବଢ଼ିଆ, ବଢ଼ିଆ। ଆରେ, ଖାଇରେ ଖାତା ନାଇଁ, ବାର୍ତ୍ତା ନାଇଁ, ବସି ଦେଲା ସେ। ଖାତା ହୁଆ, ହାଇ, ତୁମେ ଖାତା ନହେଲେ କେନ୍ତି ହେଇସି? ଦେଶର ଲୋକ ମକେ ସବୁ ଲୋକ ଜାନତ ଖାତା ଆଇବାର। ହ୍ୟାଲୋ ସାର୍, ଖାଇରେ ଖାଇସୁ ତୁଇ, ଏ? ମକେ ଫନସ୍ ଆନିଦିଆ, କାଞ୍ଚା ଫନସ୍। ଆଜିକାଲି କାଞ୍ଚା ଫନସ୍ ଏକା ଖାଇବି ମୁଇଁ। ଖାଇଟା ବୋଲେ ଆମେ ସୁକାପାଲି ଯାଇ ଯାଇ ଫନସ୍ ଖାଇ ଅଭ୍ୟାସ ଅଛୁ ଯେ ସବୁବେଲେ ଫନସ୍ ଏକା ଖାଇତେ ରହିବୁ। ମକେ ଫନସ୍ ଏକା ଦରକାର। ତୁଇ ଆନିଦେବୁ ବୋଲେ ଯା, ନହେଲେ ଯାଅ। ହେଲା, ମୁଇଁ ରହିଲି। ଆର୍ ତୁଇ ଯାବେ, ମୁଇଁ ଠକି ମନକେ ଖାଇ ଖାଇରେ ପଚାରବାର ଅଛି। ତୁଇ ପଚାରି ସାରଲା ପଛେ ତୁଇ। ଠକି ମନ, ତମେ ଆମର ଭିଡିଓ ଦେଖସା ନି କି? ୟୁଟ୍ୟୁବ୍ ବ୍ଲଗର ଭିଡିଓ ଦେଖସା, ଆମର ଏବେ କୋରାପୁଟିଆ ଦେଶିଆ ଲାଙ୍ଗୁଏଜ ଭିଡିଓ ମାନେ ଦେଖସା ନି କି? ଝରନା ପାନି ଡ୍ୟାନ୍ସ ମାନେ ଲୋକ ଆକା ଛାଟି ଆସୁଛି କି ନେଟ ଲଗେ। ୱାଓ, ବଢ଼ିଆ କଲେଜ ରେ ସବିତା, ତୁଇ ମାରାନ ଭୟଙ୍କର କହିଲୁ ନି। ତ ଏଇ କହିବାଟା ତ ପିଟି ନାଇଁ। ତେ ପହିଲା ଆମର ଚ୍ୟାନେଲ୍ କେ ଏବେ ତୁମେ ସବସ୍କ୍ରାଇବ୍ କରା, ଲାଇକ୍ କରା, କମେଣ୍ଟ କରା। ରହିଲି, ଯିବି ବେରେ ମୁଇଁ ଯକ। अगर आपको हमारी वीडियो पसंद आई हो।